མོ་ཟེས་སི་ཨིས་ར་ཨེལ་པ་ཚང་མ་ཛོམ་ཅེས་ལ་བོས་ཡང་ཟེརས། ཡ་ཝེའི་ཁྱོ་ཞའ་འི་གུན་ཅོ་ཅེས་ལ་ཀའ་སལ། ཁྱོ་ཞ་གུན་ནི་ཕྲོ་ནེ་ལག་པ་ཁས་པ་གུན་ཡོངས་ཏེ་ཡ་ཝེའི་ཀའ་སལ་ཁན་ནང་ཞིན་ཅི་ཚང་མ་ཅོས། ཏེ་གུན་དམ་པ་ཀུར། ཏེ་བོའ་ཀབ་ཅེས། ཏེ་བོའེ་ལྕགས་ཀུག་གུན་དང་རིབ་ཞི་གུན། པ་ར་ཁའ་ཏང་ཅེས་སི་ཀྲ་ལོ་གུན། ཀ་བ་གུན་དང་ཏེ་གུན་ལང་ཅེས་སི་ཞབས་གདན་གུན། ཆ་དོན་ནི་སྒམ་དང་ཏེ་བོ་ཁུར་ཅེས་སི་ཀྲ་ལོ་གུན། ཐུགས་རྗེའི་ཁ་ལེབ་ཡང་པར་ཕེ་ཅེས་ལ་ཡོ་ལ། ཅོག་ཙེ། ཏེ་བོ་ཁུར་ཅེས་སི་ཀྲ་ལོ་གུན་དང་ཏེ་ཀ་ཀོལ་ཅེས་སི་སྣོད་ཚང་མ། དཀོན་མཆོག་ག་ཕུལ་ཁན་ནི་དམ་པ་ཏ་གི། འོད་དི་ཕིའ་འོད་སྟེགས་ཡང་ཏེ་བོའེ་ཕིའ་ལག་ཆ་གུན། འོད་གུན་དང་ཏེ་གུན་ནི་ཕིའ་མར་ནག། སྤོས་དུག་སའི་ཆོད་ཁྲི་ཡང་ཏེ་བོ་ཁུར་ཅེས་སི་ཀྲ་ལོ། ཁྲུས་ཏང་ཅེས་སི་མར་ནག། དྲི་ཞིམ་ཅན་ནི་སྤོས། དམ་པའི་གུར་རི་ནང་ང་ཞུགས་སའི་སྒོའི་ཕིའ་ཡོ་ལ། མཆོད་པ་མེའ་སྲག་ཅེས་སི་ཕིའ་ཆོད་ཁྲི། ཏེ་བོའེ་ར་གན་ནི་དྲ་མིག། ཏེ་བོ་ཁུར་ཅེས་སི་ཀྲ་ལོ་དང་ཏེ་བོའེ་ལག་ཆ་ཚང་མ། ཡང་ལག་པ་ཁྲུ་ཅེས་སི་གཞོང་པ་དང་ཏེ་བོ་བོར་ཅེས་སི་ཕོ་སྟག། ཡ་ཝེའི་མོ་ཟེས་ལ་ཀའ་སལ་ཁན་ནང་ཞིན་ཨིས་ར་ཨེལ་པ་གུན་ནི་ལས་ཚང་མ་ཅོས། ཁོང་གུན་ནི་ལས་གུན་མོ་ཟེས་སི་ལྟས། ཏེ་ཚང་མ་ཡ་ཝེའི་ཀའ་སལ་ཁན་ནང་ཞིན་ཅོ་ཁན་བོ་ཁོའེ་ཐོང་། ཏེ་བོའེ་ཕིའ་ཁོའེ་ཁོང་གུན་ལ་ཅིན་ལབས་ཏངས། ཏེ་ནེ་ཡ་ཝ་ཐུག་སའི་དམ་པ་གུར་བོ་སྤྲིན་ནི་ཀབས་ཡང་ཡ་ཝེའི་ཟི་རྗིད་ཏེ་བོའེ་ནང་ང་གངས། ཏེ་ནེ་ཨིས་ར་ཨེལ་པ་གུན་ཡ་ཝེའི་རི་ཡང་ན་སི་ནའི་རིའི་ནང་ནེ་བིང་ཡང་ཞག་སུམ་གྲུལས། ཏེ་ཞག་སུམ་ཡ་ཝེའི་ཆ་དོན་ནི་སྒམ་ཁུར་ཁན་གུན་མི་གུན་ནི་སང་སྔུན་ལ་སོང་སྟེ་ཁོང་གུན་ངལ་ཚོ་སའི་ནས་ས་ཙལ་ལད་པིན། ཡ་ཝེའི་མོ་ཟེས་ལ་མོལས། ངའེ་ཨིས་ར་ཨེལ་པ་གུན་ལ་ཏང་ཅེས་སི་ནས་ས་ཀེ་ནན་ལ་ལྟ་ལ་སང་བའེ་ཐོག་ནེ་མི་གུན་ལམ་ཅུགས། ཁོང་གུན་ཁྱོ་ཞའི་ཕ་མེས་པོ་གུན་ནི་མི་སྡེ་ཚང་མའེ་ནང་ནེ་འུ་སྐྱོང་བུ་ཚ་རེ་རེ་ཡོང་གོས། མོ་ཟེས་སི་ཀེ་ནན་ནི་ནས་ས་ལྟ་ལ་སང་བའེ་ཐོག་ནེ་ལམ་ཅུག་ཁན་གུན་ལ་ཟེརས། ནེ་གེབ་ཡུལ་ལྗོངས་གྱུད་དེ་གྱེན་ལ་རི་ཡུལ་ལ་སོང་། ཡང་ལྟོས། ཏེ་བོ་ཀ་ཟུག་ཡུལ་ཞིག་དུག། མི་གུན་ཤེད་ཅན་དུག་ག་ཡ་ཤེད་མེད། ཉུང་ངུན་དུག་ག་ཡ་མང་པོ། ཏེ་ནས་སའི་ས་སྟོབས་ཅན་དུག་ག་ཡ་མི་དུག། ཡང་ནགས་ཚོགས་དུག་ག་མི་དུག། སྟོབས་ཤུགས་ལེན་ཏེ་ཏེ་ནས་སའི་ཁ་ཟས་ཁུར་ཏེ་ཁྱོང་། بوركتم. ཏེ་ནས་ས་ལྟས་ཏེ་ཞག་མ་40འི་སྟིང་ནེ་ཁོང་གུན་ལོགས་ཏེ་ཡོངས། ཁོང་གུན་མོ་ཟེས་ཨ་རོན་དང་ཨིས་ར་ཨེལ་པ་ཚང་མ་ཡོད་ས་པ་རན་ནི་རི་སྟོང་ངི་ནང་ང་ཡོད་ཁན་ཀ་དེཤ་སི་ནས་ས་ཡོངས། ཁོང་ཚང་མའེ་དུན་ལ་ཁོང་གུན་ནི་ཏེ་ནས་སའི་སྐོར་ལ་ཤདས་ཡང་ཏེ་ནང་ནེ་ཁྱོང་ཁན་ནི་ཁ་ཟས་གུན་ལྟནས། ཁོང་གུན་ནི་མོ་ཟེས་ལ་ཟེརས། ང་ཞ་ཉེ་རང་ངི་སྐལ་ཁན་ནི་ནས་ས་སོང་པིན། དེན་བ་ཏེ་ནང་ང་འོ་མ་དང་རང་རྩི་གྱུག་དུག། གཟིགས་སང་། ཏེ་ནང་ང་སྨིན་ཁན་ནི་ཁ་ཟས་ཨིན་ནེ། ཏེ་ནེ་ཀེ་ལེབ་བི་མི་གུན་ཅུབ་ཅ་ཅུགས་ཏེ་མོ་ཟེས་ལ་ཟེརས། ང་དང་གུན་སོང་སྟེ་ཏེ་ནས་ས་ང་ཡོག་ག་ལེན་གོས། ཅིའ་ཟེར་ན་ང་དང་གུན་ལ་ཏེ་བོ་ཏན་ཏན་ཅོ་ཉན་ཨིན། ཨིན་ནའང་ཁོ་ཉམ་པོ་ཆ་ཁན་ནི་མི་གུན་ནི་ཟེརས། ང་དང་ང་ཏེ་མི་གུན་ནི་གྱབ་གལ་ལ་སྣོལ་མི་ཐུབ་བོ། ཅིའ་ཟེར་ན་ཁོང་གུན་ང་དང་གུན་ནི་སང་མ་ཤེད་ཅན་དུག། ཏེ་ནེ་ཁོང་གུན་ནི་ཨིས་ར་ཨེལ་པ་གུན་ནི་ཕྲོའ་ཏེ་ནས་སའི་སྐོར་ལ་སྤོབས་པ་ཆག་ཅུག་ཅེས་སི་སྤེ་ར་གུན་ཤད་དེ་ཟེརས། ཏེ་ནང་ང་དུག་ཁན་གུན་མ་ཟུགས་ཆེན་མོའི་མི་ཡང་ཅིག་དང་ཅིག་ག་དམག་ཏངས་ཏེ་ཁོ་རང་གུན་མེད་ཁན་ཅོ་དུག། ཏེ་མཚན་བོ་ཨིས་ར་ཨེལ་པ་ཚང་མའེ་སྲན་ཏེ་ངུའིན་སྡུག་པོ་ཅོས། ཁོང་ཚང་མའེ་མོ་ཟེས་དང་ཨ་རོན་ནི་གྱབ་གལ་ལ་སྐྱོན་བརྗོད་ཅོའིན་ཟེརས། ང་ཞ་གུན་ཨི་ཇིབ་ཡ་འི་ཐང་སྟོང་ངི་ནང་ང་ཤི་པིན་ན་གྱལ། ཅི་ཡ་ཝ་དཀོན་མཆོག་གི་ང་ཞའ་འི་ནས་སི་ནང་ང་རང་ངི་ཉམ་པོ་སད་ཅེས་ལ་ཁྱོང་ང་ཛད་དེ་མ་ནོག་ག། ང་ཞའེ་ན་མ་དང་ཕྲུ་གུ་གུན་ཟུམས་ཏེ་ཀོ་ལ་ཁྱེར་ར་ནོག། ཨི་ཇིབ་བ་ལོགས་ཏེ་ཆ་ན་མི་གྱལ་ལ། ཡང་ཁོང་གུན་ནི་ཅིག་དང་ཅིག་ག་ཟེརས། ང་དང་ངི་འུ་སྐྱོང་ཞིག་ལྡམས་ཏེ་ཨི་ཇིབ་བ་ལོགས་ཏེ་ཆེན། ཏེ་ནེ་ཛོམས་ཁན་ནི་ཨིས་ར་ཨེལ་པ་ཚང་མའེ་དུན་ལ་མོ་ཟེས་དང་ཨ་རོན་གདོང་སའ་སྟན་ཏེ་སའེ་ཀ་གྱེལ། ཨིན་ནའང་མི་ཚང་མའེ་ཁོང་གུན་ལ་རྡོ་གྱབས་ཏེ་སད་ཅེས་ལ་གྲབས་ཅོས། ཏེ་ནེ་ཡ་ཝའེ་ཐུགས་སའེ་གུར་རི་ཀ་ཡ་ཝ་དཀོན་མཆོག་གི་ཟི་བརྗིད་བབས་ཁན་བོ་ཨིས་ར་ཨེལ་པ་ཚང་མའེ་ཐོང་། ཡ་ཝའེ་མོ་ཟེས་ལ་མོལས། ནམ་ཚུག་པ་འི་མི་གུན་ནི་ངའ་རྩིས་མེད་ཅོའ་ནོག། ངའེ་ཁོང་གུན་ལ་ཧ་ལས་ཤེས་སི་ལྟས་ཚང་མ་ལྟན་ཏེའང་ནམ་ཚག་པ་ཁོང་གུན་ནི་ངའེ་ཀ་ཨིད་ཆེས་མི་ཅོ། ངའེ་ཁོང་གུན་ནི་ཕྲོའ་ནད་ཕེལ་ཅུགས་ཏེ་ཁོང་མེད་ཁན་ཅོ་ཨིན། ཨིན་ནའང་ངའེ་ཁྱོ་རང་ངི་པུར་གྱུད་གུན་གྱལ་ཁམས་ཀྲག་པོ་གྱུར་ཅུག་ཨིན། ཀ་གུན་འི་མི་གུན་ནི་སང་མང་ང་ཁྱུད་ཅན་དང་ཀྲག་པོ་ཡོང་ཨིན། ཨིན་ནའང་མོ་ཟེས་སི་ཡ་ཝའ་ཟེརས། ཏེ་ནེ་ཨི་ཇིབ་པ་གུན་ནི་འི་བོ་ཚོར་ཏེ་ཟེར་ཨིན། ཉེ་རང་ངི་སྟོབས་ཤུགས་ཉམ་པོ་འི་མི་གུན་ང་ཞའེ་ཕྲོ་ནེ་ཕིངས་ཏེ་ཁྱེརས། གལ་ཏེ་ཉེ་རང་ངི་ཁོང་ཚང་མ་སད་དེ་ཅིག་གང་སོན་ཏེའ་མ་བོར་ན། ཉེ་རང་ངི་སྐོར་ལ་ཚོར་ཁན་ནི་གྱལ་ཁམས་གུན་ནི་ཟེར་ཨིན། འི་མི་གུན་ལ་ཏང་ཅེས་ལ་ན་ཁུར་ཏེ་ཞལ་ཆད་ཛད་སའེ་ནས་སི་ནང་ང་ཡ་ཝ་ཁོང་གུན་ཁྱེར་མ་ཐུབ་བ་ཁོང་ངི་མི་གུན་ཐང་སྟོང་ངི་ནང་ང་སད་དེ་ཨིན་ནོག། ཉེ་རང་ངི་ཅམས་པ་ཀྲག་པོ་གྱུད་དེ་འི་མི་གུན་ལ་སྡིག་པའ་ཤགས་པ་སལ་ལ་ཛད། ཀ་ཟུག་ཨི་ཇིབ་ནེ་བིངས་པ་ནེ་དག་ས་ཚག་པ་ཉེ་རང་ངི་ཁོང་གུན་ནི་སྡིག་པའ་ཤགས་པ་སལ་ལ་ཛད་དེ་ཨིན། ཡ་ཝའེ་ལན་སལས། ཁྱོ་རང་ངི་ཟེར་ཁན་ནང་ཞིན་ངའེ་ཁོང་གུན་ལ་ཤགས་པ་ཏངས་པིན། ཨིན་ནའང་ང་སོན་པོ་དཀོན་མཆོག་ཡང་ཡ་ཝའེ་ཟི་བརྗིད་ཇིག་རྟེན་གང་པོའེ་ནང་ང་གང་ཁན་བོ་ཏན་ཏན་ཨིན་ནོག། ངའེ་ན་ཁུར་རད། ཨི་ཇིབ་དང་ཐང་སྟོང་ངི་ནང་ང་ངའེ་ཟི་བརྗིད་དང་ཧ་ལས་ཤེས་སི་ལྟས་ཐོང་ཏེའང་ངའེ་ཁ་མ་ཉན་ན་ངའ་ལན་ཅུ་ཚོད་ལྟ་ཁན་ཅིག་གང་། ངའེ་ཁོང་གུན་ནི་ཕ་མེས་པོ་གུན་ལ་ཏང་ཅེས་ལ་ན་ཁུར་ཁན་ནི་ནས་བོ་མི་ཐོང་། ངའ་རྩིས་མེད་ཅོ་ཁན་ཅིག་གང་ཏེ་ནས་བོ་མི་ཐོང་། ཡ་ཝ་དཀོན་མཆོག་གི་ཐུགས་ཁྲོ་ཨིས་ར་ཨེལ་པ་གུན་ནི་ཀ་བབས། ཡང་ཁོང་ངི་སྐུ་དུན་ལ་ངན་པ་ཅོ་ཁན་ནི་མི་གྱུད་གང་པོ་ཤི་ཤི་ཚག་པ་ཡ་ཝའེ་ཁོང་གུན་ཐང་སྟོང་ངི་ནང་ང་ལོ་40་ཁོར་རིན་དུག་ཅུག་ག་ཛདས།